ཙམ་ཞིག་ཡིན་ནའང་ཨ་ཅོ་ལེ་འོན་འགྲུལ་ཏེ་དེ་ནས་ཨི་ཙམ་ཞིག་པ་ཏ་ཆ་བཅུག་ཅེས་པོ་ལ་མ་ལབ་ཀི་ད་སྔོན་ལ་མ་ལབ་ད་ལོ་གཉིས་སོང་ང་ལ་ལེ་ཅང་གང་པ་ཏ་མེད་པིན། མ་ལབ་ཀི་ཨན་ཨེམ་པློའི་མེན་ཊི་ཨི་ཤུ་སུའང་ད་མ་ལབ་ཊེག་ཨབ་དེ་ཙམ་ཞིག་ཅོ་ལ་མ་ཐོང་ཡ་ལ་ལེ། ད་མ་ལབ་མི་ཌི་ཡ་ཡིན་དོ་ཨི་ཟུག་ཞིག་ཡིན་དོ་ཅང་མ་ཟུག་ཞིག་ཅོ་ལ་མ་ཐོང་། དེ་ནས་དེ་རིང་ཡང་བེ་སང་ཨེགས་པི་རི་ཡན་སི་ཞིག་ད་ང་མེད་དེ་ལེ། དེ་ན་ཡང་ཨེགས་པི་རི་ཡན་སི་ཟུག་ཆ་ཆ་ཟུག་དེ་ཡ་དེ་ནས་ང་ལངས་ཏེ་ནས་ལེ། ངས་ཚང་མ་ལ་སྙིང་ཐག་པ་ནས་ཐུགས་རྗེ་ཆེ། དེ་ནས་ཨོ་ཞིག་ཚང་མ་ལ་ཇུ་ལེ། ཇུ་ལེ་ངོ་ལ་ཁྱེད་རང་སྙིང་ཐག་པ་ནས་ཐུགས་རྗེ་ཆེ། དེ་ནས་ངའི་མིང་ང་ཚེ་དབང་གཡུ་སྒྲོན་ཡིན་ཡ་ལེ། དེ་ནས་ང་སྐྱུ་རུ་ཅན་ཡིན། ང་ཁྱེད་རང་ཡོད་ཅེས་ཅང་ཨེགས་པི་རི་ཡན་སི་ཞིག་མེད་ཡ་ལེ། ཡིན་ནའང་ཨོ་པོར་ཅུ་ནི་ཊི་ཞིག་འདུག་བསམ། ཡང་ཨེགས་པི་རི་ཡན་སི་སོ་མ་ཞིག་ཐོབ་ཅེས་ཞིག་ཡ་ལེ། དེ་ནས་རེ་བ་ཡིན་ན་བོ་རིན་ཉེ་ཞ་ཚང་མ་སང་ཕུལ་སཔོར་ཊ་ཡིན་ཡ་ལེ་ང་ཞ། Thank you so much. སེ་ཤོན་ནས་དེ་ནས་ཏུས་མི་སོ་མ་གདམ་མཁན་ཚང་མ་ལ་ངས་བཀྲ་ཤིས་བདེ་ལེགས་ཞུ་ཡ་ལེ། དེ་ནས་རེ་བ་བོ་རིན་ཙམ་ཞིག་དེ་ནས་ཞུ་རུ། ང་ཞ་ཚང་མས་འདོད་དོན་ཀུན་ངེ་ཞའི་དྲན་དྲ་འགྲུབ་བཅུག་ཡིན་བསམ་སྟེ་ང་ཞའི་རེ་བ་བོ་རིན་ངེ་ཞ་ཚང་མ་ལ་བེསྟ་ཝི་ཤེས་ན་ཀོང་རེ་ཅུ་ལེ་ཤན། བཀྲ་ཤིས་བདེ་ལེགས། ད་དེ་ནས་དེ་ནས་ཨན་ཨེམ་པློ་ཡིཌ་ཨ་ནུ་ཡེ་པྲེ་སི་ཌེན་ཊ་སོ་མ་ལེ། ཀ་ས་དེ་སྟིང་ནས་ཝའིས་པྲེ་སི་ཌེན་ཊ་དཀོན་མཆོག་ནོར་བུ། ཐུགས་རྗེ་ཆེ། དེ་སྟིང་ནས་ཝའིས་པྲེ་སི་ཌེན་ཊ་བུ་མེ་ཐུས་མི་པདྨ་སྒྲོལ་དཀར་ལེ། དེ་སྟིང་ནས་སེ་ཀེ་ཊ་རི་བཀྲ་ཤིས་དབྱངས་མོ་ལེ། དེ་སྟིང་ནས་ཨ་ལུ་ཡེ་ཀོན་ཝི་ནར་བསོད་ནམས་དབྱངས་ཅན་ལེ། དེ་སྟིང་ནས་སྤོག་སི་པར་སན་ཨ་ལུ་ཡེ་ཚེ་དབང་གཡུ་སྒྲོན་ལེ། དེ་ནས་སྟིང་བཞུགས་པའི་ཀ་ཀེ་ཤར་ཚེ་རིང་སྒྲོལ་དཀར་ལེ། ཁོང་ཚང་མ་ལ་ཕྱག་དར་གང་ཤང་ཅིག་ཆ་ལ་ཟབ་ལེ། ང་ཏང་ཚང་མས་ཚང་ཆོས་ཏེ་དེ་ནས་དེ་རིང་ནས་ཕར་ལ་དེ་ནས་ཙམ་ཞིག་ལས་ན་མེད་ཀ་ནས་སྐྱོབ་གཏོང་དགོས་ནས་དེ་ནས་དོན་ཚ་ཡོད། དེ་ཀུན་སེལ་ཐབས་ཆུག་ཅེས་ལ་ཁོང་ཨེ་དེ་ནས་མཚན་ཉིན་གཅིག་ཆོས་ཏེ་དེ་ནས་ལས་ཆུག་ཅེས་སེ་ང་ཏང་རེ་བ། ཇུ་ལེ། དེ་རིང་ཏ་རིག་གི་ཚེས་པ་15འི་ཞག་ག་དེ་ནས་ཨི་ལེ་ཇོ་ཁང་ཧོལ་ལི་ན་དེ་ནས་ལ་དྭགས་སི་ཙམ་ཞིག་ང་ཏང་ཨན་ཨེམ་པློ་ཡིཌ་ཡུཐ་ཡོད་དེ་ཚང་མས་དེ་རིང་ང་ཏང་མ་ཆེན་མོ་ང་ཏང་ཌིས་ཀ་ཤན་ཅིག་ང་ཞ་ཌེ་ལི་བ་རེ་ཤན་ཅིག་ཡོད་པིན། དེ་ནས་ག་བེ་ན་ཚང་མའི་སང་ང་ཏང་མག་ས་ཅིག་ཅིག་དེ་བོ་ཡིན་པིན། ང་ཏང་ལ་དྭགས་སི་ན་All Ladakh Unemployed Youth Association ཟེར་ཁན་ནི་ང་ཏང་ཚོགས་པ་ང་ཏང་དེ་རིང་སང་ལོ་10་15འི་སྔན་ལ་ང་ཏང་ཨེག་ཛིསྚ་ཡོད་པིན། དེ་ནས་དེ་ཚོགས་པ་བོ་ང་ཏང་ལོ་མང་པོ་ན་ཕར་ལ་ང་ཏང་མེད་ཁན་སོང་སེ་མི་རུག་པིན། ཌི་ཕང་ན་འདུག་པིན། དེ་ནས་དེ་རིང་ང་ཞའི་ཀོ་ཤིཤ་བོ་ང་ཞའི་དེ་བོ་ཅོས་པིན། དེ་རིང་ང་ཞའི་ཨི་བོ་ཌི་བོ་ང་ཞའི་ཡང་གོ་མ་ན་ང་ཞ་བཙུགས་ཏེ་ཕུལ་ཕླེཇ་ང་ཞའི་བོ་ཌི་ཅོས་ཏེ་ལ་དྭགས་སི་ན་ཙམ་ཞིག་ང་ཏང་ཨན་ཨེམ་པློའི་མེནཊ་དེ་དོན་ས་ཡོད། དེ་ཚང་མ་ང་ཏང་ཊེག་ཨབ་མཛད་དེ་ཨི་ཚང་མའི་ཀ་ང་ཞའི་ལས་ཅོ་ཅེས་སི་ཕིའ་དེ་རིང་ང་ཞའི་ཨི་བོ་ཌི་བོ་ང་ཞའི་ཕུལ་ཕླེཇ་ང་ཞའི་ཕོརམ་ཅོས་ཏེ་བོ་མ་ང་ཞའི་ཕིའ་མ་ཐད་པའི་སྤེ་ར་ཡིན། ད་དེ་རིང་ན་ཕར་ལ་ང་ཞའི་ཨི་བོ་ཌི་བོ་ཕང་ཤན་ལ་ཁྱོངས་ཏེ་ང་ཞའི་ཨི་ཨན་ཨེམ་པློའི་མེནཊ་ཨི་ཤུ་ཚང་མ་ང་ཞའི་ཊེག་ཨབ་ཅོ་ཅེས་ཡིན། ཇུ་ལེ། ཉེ་ཞ་ཨན་ཨེམ་པློའི་མེནཊ་སྔུན་ལ་ཨེ་སོ་སི་ཨེ་ཤན་ཅོ་བའི་ཀ་ཨིན་ཊ་རིམ་བོ་ཌི་ཡིན་པིན་ན་ལ་ལེ། ཀ་ས། ཀ་བོ་ཡང་ད་ཨི་ཟུག་ང་ཏང་ཇེ་སེ་ད་ཨན་ཨེམ་པློ་ཡིཌ་ཡུཐ་ལ་དྭགས་ལ་ང་ཏང་ཙམ་འདུག་ཅི་འདུག་ཟེར་ཁན་བོ་ཌེ་ཊ་མེན་ཊེ་ནེནས་བོ་ཚང་མ་ཞིག་ཨི་ཤུ་ཆེན་མོ་ཡོང་འདུག་ཅེ་ན་ཀོན་ཀྲིཊ་ཌེ་ཊ་སུ་ལའང་ཡོང་མི་ཁེ་ཙམ་གྲེ་ཇུ་ཨེཊ་ཡོད་ཙམ་པོསྚ་གྲེ་ཇུ་ཨེཊ་ཡོད་ཟེར་ཁན་བོ་དེ་བོ་ཀ་ཀོག་ཤིག་ཆགས་ལ་ས་ཆེན་ཉེ་ཞ་དེ་བོ་སྐོར་ལ་ཚིག་ཤིག་མོ་ན་ནི་སར་ཝེ་ཅོ་ཅེས་ཡ་དེ་ཌེ་ཊ་བོ་ང་ཏང་རེ་ཌི་ཅོས་ཏེ་བོར་ཅེས་པོ། ཏན་ཏན་ལ་ཡིན་ནོག་ག་ལེ། ང་ཏི་ལ་དག་ས་ཨེག་ཛེཀྚ་ང་ཏང་ལ་དྭགས་སི་ན་པར་ཊི་ཀུ་ལར་ལི་ལེ་ཌིས་ཊིག་ན་ང་ཞ་ཙམ་ཞིག་ཨན་ཨེམ་པློ་ཡིཌ་ང་ཏང་འདུག་གྲེ་ཇུ་ཨེཊ་ཙམ་འདུག་མཱས་ཊར་ཙམ་འདུག་ང་ཞའི་དེ་བོ་ཀོ་ཤིཤ་ང་ཞའི་ཅིག་པ་དང་ང་ཞ་བོ་ཌི་བོ་སྔན་ལ་མེད་པིན། ཨི་བོ་ཌི་བོ་སིརཕ་ཨིན་ཊ་རིམ་བོ་ཌི་ཡིན་པིན། ག་བེ་ན་ང་ཞ་ཅིག་གཉིས་ཤིག་མེ་ནེ་མ་མེད་པིན་ཡ་ལེ། ང་ཞའི་ལས་པོ་དེ་ན་ཡིན་པིན། ཨི་བོ་ཌི་བོ་ང་ཏང་ཕེ་སི་ལི་ཊེཊ་ཅོས་ཏེ་ང་ཞའི་ཕོརམ་ཅོ་ཅེས་པོ་ང་ཞའི་ལས་པོ་ཡིན་པིན། ད་དེ་རིང་གྲུབ་སྟེ་ནོག། སྔན་ལ་ང་ཞའི་ཀོ་ཤིཤ་ཅོས་པིན་ང་ཞའི་བོ་ཌི་བོ་ཕོརམ་ཅོ་ཅེས། མ་གར་ཏེའོ་སི་ཊེན་བོ་ཀམ་ཆ་ཅེས་མི་རུ་ཤེས་པའི་ཇས་ཏེ་ཀོ་བིཌ་ཏི་ཇས་ཏེ་ང་ཞ་ཏེའོ་ཕོརམ་ཅོ་མ་ཉན་ན་ལེ། ད་ཨི་ཨན་ཨེམ་པློའི་མེནཊ་ང་ཏང་ཌེ་ཊའི་སྤེ་ར་ཏང་ད་ག་ཏོ་དག་ས་ང་ཏང་ང་ཞའི་ལ་ཨ་ཟུག་ཤིག་ཅང་མེད། ཊུལ་ཅིག་མེ་ཀ་ནི་ཛམ་ཅིག་ག་བོ་ང་ཞའི་ཨི་གེ་དར་ཤུན་ཨིན་ཕོར་ཨི་ཌེ་ཊ་བོ་ཡ་ལེ། མ་གར་ང་ཞའི་ཌི་པཱརཊ་མེནཊ་ནང་ཀའུན་སིལ་གུན་ལ་ང་ཞའི་ཨེ་པྲོཆ་ཅོས་པིན། ཙམ་ཞིག་ང་ཏང་ཨི་བེ་ན་འདུག་ང་ཏང་ལ་དྭགས་ལ་ཨན་ཨེམ་པློ་ཡིཌ་ཏེའོ་ང་ཞའི་མཛད་ཟེར་ཏེ་དེ་ཞག་ང་ཞའི་ཝོའིས་རི་ཀོར་ཌ་མཉམ་པོ་ང་ཞའི་མ་ཤན་ཏེ་ཨ་པིལ་ཅོས་ཏེ་ཨེམ་པློའི་མེནཊ་ཨེག་ཤན་ལ་ང་ཏང་རེ་ཇིས་ཊྲེ་ཤན་མ་མང་པོ་མཛད་དོག་ག་ལེ། སྔན་ལ་ང་ཏང་འདུག་པིན་ཏེ་ན་2000 སམ་ཐིང་ཅིག་མེ་ནེ་ཁོང་ན་ཨེམ་པློའི་རེ་ཇིས་ཊར་མི་རུག་པིན། ཏེ་སྟིང་ན་ང་ཞའི་ཨ་པིལ་ཅོས་ཏེ་དག་ས་4000 པ་ལས་ཤིག་ང་ཏང་སོང་སྟེ་ཡོད་ཐིག་འདུག་པིན་ཡ་ལེ། ཨིན་ན་མེ་ནེ་ང་ཞའི་ལ་ཅང་དག་ས་ཌེ་ཊ་ཨ་ཝེ་ལེ་བལ་མེད། བཊ་ཨིན་ནའང་ང་ཞའི་ད་ང་ཞ་ཅུང་ཉན་ཅེས་མེ་ནོག། ང་ཞའི་ལ་ཙུག་ཤིག་ ང་ཞེ་ལ་མེད་མེན་པ་ཝར་ནང་ཏེ་ཚང་མ་ཅོ་ཉན་ཅེས་ཤིག་མ་ང་ཞེ་ཏན་ཏན་ལ་ཀའུན་སིལ་ནང་ང་ཞེ་ཌི་པཱརޓ་མེནཊ་ལ་ཨེ་པྲོཆ་ཅོས་ཏེ་ཨི་བེ་ཀ་ཨེག་ཛེག་ཊ་ང་ཏང་ཨེ་ཀུ་རེཊ་ཌེ་ཊ་ཙམ་ཞིག་འདུག་ལ་དྭགས་སི་ཨན་ཨེམ་པློའི་མེནཊ་ང་ཞེ་ཏེ་བོ་ཅོས་ཟེར་ཏེ་ང་ཞེ་ཞུ་ཅེས་ཨིན་ན་ལེ། དག་ས་ང་ཏང་ཨིན་ན་ཟ་ལྟ་ད་དང་2018ན་ཕ་ལ་ཨན་ཨེམ་པློའི་མེནཊ་ནི་ཌེ་ཊ་མ་ཡོང་ང་ནོག། ད་དང་ང་ཏང་ལྟ་ན་PLFS ཌེ་ཊ་དག་ས་ང་ཏང་མི་ནིས་ཊྲི་ཨོཕ་སི་ཊེ་ཊིས་ཊིཀས་ང་ཏང་པྲོ་གྲམ་ཨིམ་པླི་མེན་ཊེ་ཤན་ནི་ང་ཏང་དང་ཌེ་ཊ་ཡོང་འདུག་པིན། ག་བེ་ན་ཨན་ཨེམ་པློའི་མེནཊ་བོ་ང་ཏང་ཇེ་ཨེན་ཀེ་ནང་ཀ་ང་ཏང་ཇེ་ཨེན་ཀེ་ན་ཡོད་ཟེར་ན་སིན་འོ་བོ་ནོག། སེ་ཀེནཌ་ང་ཏང་worst ever unemployment crisis དག་ས་ཇེ་ཨེན་ཀེ་ན་འདུག་ཡ་ལེ། ཇེ་ཨེན་ཀེ་ན་ཡོད་ན་ཏེ་ནེ་ལ་དྭགས་སི་ནང་ཏེ་ནེ་ཨི་ཨན་ཨེམ་པློའི་མེནཊ་བོ་དག་ས་ཡོད་དེ་ནོག། སེ་པ་རེཊ་ང་ཏང་PFLS ཌེ་ཊ་ལ་དྭགས་སི་ནང་དེ་རིང་ཚིག་པེ་ང་ཏང་མི་རུག་ལེ་ང་ཏང་། ཉེ་ཞའི་བོ་ཌི་པླན་ཨོཕ་ཨེག་ཤན་བོ་ཀོགས་ཀོགས་ཤིག་ཡོད་དེ་ཏེ་པྲ་ཡོ་རི་ཊི་ཅི་ག་ཨིན་ཏེ་ཉེ་ཞའི་ཕྱག་ལས་ས་ཅེས་ཟེར་ན། ད་ང་ཞའི་པྲ་ཡོ་རི་ཊི་ཟེར་ན་ང་ཞའི་མེ་ནི་ཡོད་ད་ལེ། མང་པོ་ཡོད། ང་ཞའི་པྲ་ཡོ་རི་ཊི་བོ་ཚང་མ་སང་སྔོན་ལ་ད་ང་ཞའི་ཏེ་བོ་ང་ཞའི་ཀོ་ཤིཤ་ཅོ་ཨིན། རི་སེནཊ་ལི་ང་ཏང་སེབ་ཊེམ་བར་4་ཏ་རིག་ག་ང་ཏང་UT ཨེཌ་མི་ནིས་ཊྲེ་ཤན་ནེ་ང་ཏང་རེ་ཛི་ཌེནཊ་སར་ཊི་ཕི་ཀེཊ་རུལ་ཅིག་ག་ཏ་ཁོང་ངི་ནོ་ཊི་ཕི་ཀེ་ཤན་མཛད། ཏེ་བོའི་ནང་ང་ཏང་ཏེ་བོ་མོལ་ཏེ་འདུག་པིན། ང་ཏང་PRC བེས་ཅོས་ཏེ་ལ་དྭགས་ལ་ང་ཏང་རེ་ཛི་ཌེནཊ་སར་ཊི་ཕི་ཀེཊ་ཨི་ཤུ་ཅོ་ཨིན། ཏེ་ནེ་ཏེ་སར་ཊི་ཕི་ཀེཊ་ཨེ་ཀོར་ཌིང་ཏེ་ནེ་རི་ཀྲུཊ་མེནཊ་ཚང་མ་ཆེན་ཟེར་ཁན་ནི་ད་ང་ཏང་ཨི་ཤུ་མཛད་དེ་ནོག་ག་ལེ། ད་དེ་རིང་ཚིག་པེ་ཏེ་བོ་ཞག་སེབ་ཊེམ་བར་རི་ཟླ་4་ཏ་རིག་ག་ང་ཏང་ཡོངས་ཏེ་ནོག། དེ་རིང་ནང་ཞག་མ་11་སོང་སྟེ་ནོག། ཏེ་བོའི་གེ་ཛེཊ་ནོ་ཊི་ཕི་ཀེ་ཤན་བོ་ང་ཏང་ད་རུང་མ་ཡོང་ང་ནོག། ཏེ་བོ་ཡོངས་ཏེ་མ་ནེ་ཏེ་ནེ་ཨི་བོ་ང་ཏང་ཨིམ་པླི་མེན་ཊེ་ཤན་མ་ཆ་ནོག། ཨི་བོ་ཡོངས་ཏེ་མ་ནེ་ང་ཏང་ཨི་ཀམ་པི་ཊེནཊ་ཨོ་ཐོ་རི་ཊི་ཁོང་སུ་རེ་ག་ཨེ་སའིན་ཅོ་ཏེ་བོ་ང་ཏང་ཨི་ཤུ་ཆ་ཉན་ཅེས་མེ་ནོག། ཏེ་བོ་སོང་སྟེ་མ་ནེ་རི་ཀྲུཊ་མེནཊ་བོ་ང་ཏང་ཆ་ཅེས་མེ་ནོག། ཏེ་ཕིའ་ང་ཞའི་ཊོཔ་པྲ་ཡོ་རི་ཊི་བོ་ཏེ་ན་ཨིན། ངེ་ཞའི་མི་ཌི་ཡའི་ཐུ་རུ་ང་ཞའི་རི་ཀུ་ཨེསཊ་ཅོ་ཅེས་ཨིན། ཀའུན་སིལས་ནང་ང་ཏི་རི་པྲེ་ཛེན་ཊེ་ཊིབས་ནང་ང་ཏི་UT གོ་ཝར་མེནཊ་ལ་ང་ཞའི་རི་ཀུ་ཨེསཊ་ཨིན། ཨི་གེ་ཛེཊ་ནོ་ཊི་ཕི་ཀེ་ཤན་བོ་ངེ་ཞའི་མགྱོགས་པ་ནང་མགྱོགས་པ་ཕིང་ང་མཛད། ཡང་ང་ཞའི་ཨི་ནོ་ཊི་ཕི་ཀེ་ཤན་བོ་ག་PRC བེད་མཛད་ཏེ་བོ་ངེ་ཞའི་མཛད་ཅེས་པོ་ཀའུན་སིལས་ནང་ང་ཏང་དག་ས་UT ཨེཌ་མི་ནིས་ཊྲེ་ཤན་ནང་ཏེ་ནེ་སུ་ཚང་མས་ག་བེ་འབད་བརྩོན་མཛད་ཚང་མ་ང་ཞའི་ཐེང་ཀིའུ་སོ་མཆ་ང་ཞའི་ཞུ་ཅེས་ཨིན་ལེ།